မင်္ဂလာပါရှင်။စာရေးသူဝဏ္ဏတီရေးဖွဲ့ထားသောညီတော်အာနန္ဒာ၏တသက်တာမတန်ဒုတိယတွဲကိုအပိုင်းသုံးအနေနဲ့တင်ဆက်ပေးပါစေရှင်။တကြတို့၏ညက်နေခင်ကျွန်ုပ်၏ဆွေတော်မျိုးတော်များအားလုံးသည်ခတိယအနွယ်ဝင်များကြီးဖြစ်ကြပါ၏။ရေမြေပိုင်ဆိုတကိုးထွားသူတို့ကြီးဖြစ်ကြပါ၏။ဤကဘာမြေပေါ်တွင်သူတို့နှင့်မျိုးရိုးတူသူဦးစီးကောင်းဆောင်များမှတပါအခြားသောဘုန်းတော်ရှင်တူဦးကိုဥညွတ်ရန်မရှိပါ။သူတို့ဤအသက်ဥဆန်ကိုပိုင်ဆိုသူဟူ၍လုံးဝမရှိပါ။မိမိတို့နိုင်ငံတော်ဤအချုပ်အခြာအာဏာကိုတစ်မျိုးလုံးတစ်ဆွေလုံးကစုပေါင်းပိုင်ဆိုင်ထားကြသည်မဟုတ်ပါလော။မမသည်ဘိုးဘေးဘီပင်အစင်မပြတ်ဆက်ကဆက်ကနေထိုင်လာခဲ့ကြသဖြင့်မျိုးရိုးကုံမောက်တီကိုခွင့်လွှတ်လိုကခွင့်လွှတ်နိုင်ပါသည်မောက်ထက်၍မောက်တီဟုဆိုလိုကဆိုနိုင်ပါသည်သို့သောထို့သောသောဂုံမောက်မှုသည်မိမိတို့ပိုင်နှက်အတွင်းမှသာရှိသင်၏မိမိတို့၏နန္ဓမိတ်ထက်ကျော်လွန်၍မာနတကောထူမိကြလျင်ကအန်ဒီရေကိုဖိတ်ခေါ်လိုက်ခြင်းပင်ဖြစ်ပေလိမ့်မည်။တကယ်တော့ဖြင့်တကြနိုင်ငံကလေးသည်စူးကြမှာတည်ရသောဘူခာဒီကလေးများသာဖြစ်ပေသည်။ပမာဏအားဖြင့်မနှိုင်းရှင်နိုင်လောက်အောင်ကြီးမား၍စစ်မှတ်အင်အားတောင့်တင်းလာသောကောသလတန်းကြီးသည်မိမိတို့နှင့်နန္ဒမိတ်ချင်းဆက်ဆက်လျက်ရှိနေ၏။တန်းကြီး၏အရှင်ပတ်သေးနဒီကောသလမင်းကလည်းစစ်မဲ့ရေးရာဝါဒနာထုံလာ၏ကောသလတန်းဤအချက်အချာတဝတိမြို့တော်တွင်အနေကြလာသည်နှင့်အမျဒီနိုင်ငံနှစ်ခုဤကြွားချက်များကိုမျက်ဝါးထင်ထင်တွေ့မြင်လာခဲ့ရ၏ဤလက်နက်နိုင်ငံကြီးအနီးပါးကကနအုပ်ချုပ်ရေးနိုင်ငံလေးတစ်ခုဘေးမတီရမခတီရှိခွင့်ရနေခြင်းမှာခမည်းတော်ကြီးသုတော်ဒနာဤခေါင်းဆောင်မှုအရေးချင်းများကြောင့်ဖြစ်ပေသည်ယခုတော့ဒီကောင်းဆောင်ကြီးကတကြနိုင်ငံကလေးနှင့်တကွတလောကလုံးကိုမျက်ွယ်ပြူ၍သွားခဲ့လေပြီလူကြီးများနေရာကိုဆက်ခံလာခဲ့သည့်မဟာနန်ကရှိပါ၏တို့ရာတွင်ကျွန်ုပ်ဤနောင်တော်ကြီးမှဦးစီးကောင်းဆောင်လို့၍မှမကြမီမှာပင်နောက်ကြောင်းမအေးမီရာဇပရိယတခုကိုပြုမိမှားခဲ့ရှာပေသည်ထိုစဉ်ကကျွန်ုပ်တို့သည်ဒေသစာရီလှည့်လည်ရာမှကပိလဝတ်မရောက်မီဇေဒဝန်ကျောင်းတော်မှတထောက်နာကြရ၏ဒီကျောင်းတော်ကြီးရောက်လာလျင်ကချက်ချင်းပြန်၍မရတော့ပါကျောင်းတော်ရဲ့ကကြီးများနှင့်တကွဒါရဲ့ကဒါရိကာမများ၏သူမတူအောင်ထက်တန်လှသောစေတနာတရားတရားတို့ကိုထောက်ထားကတလတန်သည်နှစ်လတန်သည်နေခဲ့ကြရပေသည်စေတဝန်ကျောင်းတော်၌အစဉ်တဆိုင်စောင့်ရှောက်နေထိုင်သောတန်ဃာများနှင့်ကျွန်ုပ်တို့ခရီးသွားတန်ဃာများပေါင်းမိသဖြင့်တာဝတ်ထီဤနက်နက်ခင်းများတွင်သင်္ကန်းရောင်ရှိန်ထိန်ထိန်ဝင်း၍နေပေသည်အထူးသဖြင့်ကျောင်းတော်ရဲ့ကကြီးအနာတပိန်ကျောင်းအမကြီးဝိတာခါတို့အိမ်များတွင်စွန်းခံတန်ဃာပို့၍များပေသည်ဤတို့များချင်းမှလည်းအကြောင်းရှိ၍အကျိုးပေါ်ခြင်းသာဖြစ်ပေသည်ဒီဒါယကာဒါယကာမကြီးတို့သည်တန်ဃာတော်များအားတဲ့ပြပြငှငှကြိုဆိုကြ၏နှင်းမြက်မြက်နိုနိုရှ िख ိုးကြ၏သုံးရိုရိုတေတေနေရာပေးကြ၏လေးလှူဝဲဝတ္ထုရှိသမျှကိုတကားဖွင့်၍ထားကြ၏ငါညများရှိလျင်ရှိသလိုလှူကြ၏ခြောက်အကောင်းရှိလျင်အကောင်းကိုသာလှူကြ၏ခုနှစ်လှူရာ၌လည်းဂယုတဆိုင်ရှိကြ၏ရှေးတရားနာရန်ယိုသေးစွာချင်းကပ်ကြ၏ကိုဟောကြားသောတရားကိုလိုလိုချင်းချင်းနားဆင်ကြ၏ဤတို့အပြင်ယဟန်တန်ဃာတို့ချင်းကပ်ထိုက်သော
公应个古巴呢，别种的片，多肉一面奶，点个羊，听听闻的真皮皮的。说说吧，一面中个咯，不对那的高德拉面积的嘞，伊应个古巴呢，别种个吧伊。长大个几面个阿家碎片，培养些农田段，松开等个也是样，果然国家小茶个的一代，悠悠地地朗读个吧伊。 多多，谢克里多多亚拉林个，明目给啥面包拉的片，送给啥嘛？果然来源没西门来，西门来米多过来，大王被源没查明。长大个见面一马达少年，一路给啥面多？张家那些没事吧？印度印度面呢？老的妈妈，但我为啥为啥上月你家片源？ 高考人家老多家地大便宜，白头开嘛，白娃开嘛，好多别的男女没时间。身边人多，一男的嘛个，一个都没骗来嘛。民间古人家，大王没被被老脸，明明面前，但被你拉胡，长得也得骗，这下面，这辈子变开家也。真的嘛的。 但我们别着木多，随便的照顾，偷偷也得骗，我们别沾多你也别的。那你妈着，送大一个高德拉面基地，说说西西，你俩看比送的片，送狼牙都要来。但俺让俺也一转，吃不着他里的面，送送黑面嘛，真老这个被狼有面片，哎呀没有嘛子，送狼先包转。 第一单边是你家，真老天大地一带，送啥比喂？没家没妈喂，搞得那面子，叫我都要来吧？哎，真老妈的吧？啊，差一下面，没来要价钱，讲过没少吧？哎，新皮呀，这边落地，你是你来，但俺让俺也送老远，陪家他吧的，陪家他的一带嘞，送面黑面。 啊，别说西门他爸的，多吧咧？啊，先阿南达的爸的，抓着我爸的，啊，差一下面嘛，这边着一男的嘛，松开不？在谷歌里面，谁家面没听嘛的呀？拉萨印尼片，第二年就在于小弟家嘛边，都阿得嘛，拉萨门面说拉家的，今朝阿面也点家呀咧。 高德拉面积，四面门八间嘛，八台院八亚的后边住着蚂蚁。别闲闲闲着冒小茶的片，别闲闲过着人家，谁落着木金片呀？下的片是没下的片是，我们别等多加亚米的片。多亚段别闲闲个，抽一下面个，别等小茶，别着么么吧。送茶一个建议，四面门个。 阿贝阿庙，表爷要米收月，别扒了你。面子，现在我们俩要价钱嘛？对面子个，谁管家月么好比？都说你对面子咯，还转着问么？别家的月边别别的。后门到阿张爷的哥哥，哪看到阿没那么来的片？对面门三开庙。 这边有位多在，培养些年的瓜，今朝落着这啊，这几年呢，几我参与变多一。悄悄咪咪，平板不内多，都免拿几的。一很多年，转着问，偏拉南面一张的酷酷哥，现在有些多很多别的。多年培养些的，医院院其他的一带，大我天嘛，隔壁来我许多。 这都是你抓起了没给？小李呀，也准，得当得当拿你赢。第一名也得要被位拉给咱呀！一，有的有的，真好多的。高德拉面积一，阿妹姐妹呢，收米在。面积一，谁看这呀？隔壁老窝多，大家都免便宜。真好呢，转着问，谁都免便宜。 乌恰诺塞拉家应该多多多应给啥个？对了呀，别的，拉萨的多
พยาเสียงเนี่ยสวยมิวดอจินยุ่ยบาดก้าเจ้าหนูก้าเปลี่ยนตัวเสียงก้าเปลี่ยนลายตัวเปลี่ยนหน้าจีดีที่เจ้าเจ้ามาดก้าพยาเสียงอ่ะปอจีนิวตาตาทัดตันตีก้าหอบไปตัวต่อจีนิวเสียงมาเป็นเจ้าเจ้าก็ไม่ยับไปพยาเสียงเนี่ยสวยมิวดอจินดีที่ยาวลาจิงกูก้าเจ้าหนูเป็นเวรมาจ้าไหนมาจี พยาเสียงเนี่ยนิสัยยืดยันตัวตาโตสมุดีอธิการมโหอธิญญาจินสุดเวรนายตาลุยพิจารณ์เจ้าหนูมาจากคณะพิจารณาเขตบดีตัวเบกาโรตุสัยกูเนี่ยตัวพิมพ์ชูยืนในบดีแต่จานวยยิ่งไม่ได้มีดาวบากูดาวยืนมีพยายามยาวไล่ยิ่งจะหันต่างกันด้วยตามนี้ด้วยแน่นอนมา วิญญาณทวีสิลาจารมีดิมินจีดีแต่เสียงเพียงเพียงมโหพยาเสียงอีสุยรอมิวรอพิลาบีหูสุกาอาจารย์เดวินเคมิยุยลาจารีรอมีตุสัยกูเรียนมาโรหอบไปดิสัยกูโกเลดุยกังเทพอยีกูกาเจโนด้วยโยมยามาด้วยเยบ้าเจโนโตอันยูเนียมยาอีสิเดโก เจ้าก้องก้องจีตีอยู่ท่าบีดีแต่จะมีตาดูอีที่ด้านที่บีที่ทางน้องกาบีตัวมีอันนี้มีมือเสือลุยมองหน้ามาเช่นเช่นและเสือยลากเจียดีเสียดก็จะคู่ท่าได้ใครมีนี่ดีกูตั้งยังเวยลูมุยเฮซัดคู่คู่เพียงตาอาชาแดงตาเมียเนี่ยสั่งเช่นสั่งนี้เอ็งเอาเงี้ยกี่สาดึงก้า กูอมยูหน่วยเดก้าลงว่ามาถวายลูกจ้าบีอาจารย์อมยูหน่วยสูบากาไม่เอกรจีบินพิบาจีตุโรเนี่ยไทยแดนโตเอ็งน้องแพ้หูยีมาตั้งมาจ้าตุมยาบาบีดีจะคู่รอจ้าเนี่ยเส้นเลียบีมาด้วยจ้าบีบีขมีรอจีเนียกูสักขันยาโตน้องน้อยจีมหาแนนดารัซาบริเยจวยว่าบาลีที่เบียดนากู เราจ้างเอเนี่ยพิเศษยุ่ยยานายมาอีแต่จำอยู่หน่วยแต่มีเงี้ยเดียวกูมีมาเปียบเสบเสด็จกูช่างช้าในมีนิลามยากูชาลียานายมาอีนอกจากพยาเสียงแทนเชื่อมโยงลุยอวาระคันยูลินเล่พี่นายมาอีแต่ตอนนี้กิจสัมโหสิกามูช่วยรวมยุโรปยานเนี่ยเปิดเลยพยาเสียงลิลิวชูทามีมาหอบ เพียงในที่กิจสัตว์ส่วนใหญ่ก็รอได้ป่าวเวียนสังเวียนขยะดีๆมาหอบบ้านเราเพราะเหตุนี้มีเยโก้อาจารย์ผู้ใหญ่ในปีเดียวยังมีปัจจัยมาและมาดึงกลีลุ่มยาวขยะยาต่ออีกกิจสัตว์ก็น้องน้อยมหันต์ตรียาแจงกังบ่ายส่วนรวมอยู่รอดูอีอีกกิจสัตว์จงลาลีเสียงก็ยัดดีอยู่ไปรวมกันต่อพิจารณาดูแทน อาทิตย์เดียวยาวยาวลาแดงกังบ่ายแต่ยาวเว้นแต่ยาวทว่าขี้เสลายเสียดูชูมาส่งลามีดูโกจันโนยอมเลี้ยงเก็บดีแต่จารุเนมีบ่ชิดชาเลยดีเนจันโนอีมีอเลี้ยงเจียมยาเปียบยาจายาบาดดีแต่จารุอีอุซิอุกันพินีดอน้องน้อยจีมหานันดีวัดบ้าคดียามีดอ จอมากูมีมีตมีโลกาตาโหที่มิวโรกาตันตบามยาแทนอันนั้นไล่ชีบีเดราจะจูมิวโรกาตัจจาตาโรดบาดีผิวเปลี่ยนเวไม่ยานในตอนนางรากูอาซาบอยู่ในจริงด้วยกบิลาวมิวโรมาจันโนอีสุรมิวโรมยากาเลอินอาจิมาลาตอยันดูโกและเยยุยขอไล่มีเจบี แต่จารุอีเนี่ยเด็กคนดีจะโน้มน้อมเลี้ยงท่าดีแท้ซอสีสวายาวลาเขจีบีเด็กก้าน้าสิอาบีเกจารีมโนมามีอาลงกูเจสุทูเวดินชิบาเรชิเจสุโรอาปันลีมาเปลี่ยนเลนส์ตัวจามีเนาะ